ହେଲେ ଏକ୍ଜାମ ସରଲା ବଲ ଏଟା? ନାଇଁ, ଆମେ ନାଇଁ ଜାନତିନ୍। ହେ? ତମେ କଲା କେ ଜାନନୁ ଆମେ। ନାଇଁ, ନାଇଁ, ବା ସରଲାନି। ଡର ଲାଗୁଛେ ଆକ୍ଚୁଆଲି। କିଏ ଗୁଟେ ସତ୍ କଥା କହବ ମତେ। ନି ଠକ ରେ ମା, ନି ଠକ। ଓହୋ, ସରଲା exam. Hello everyone, welcome back to my new vlog में आप फिर से एक बार स्वागत है दोस्तों। ଆଜି ଅଛେ ଲାଷ୍ଟ ଏକ୍ଜାମ, ବୋର୍ଡ, +2 ବୋର୍ଡର ଲାଷ୍ଟ ଏକ୍ଜାମ ଅଛେ। ତ ଆଜି ଯିମା, କାଣା କାଣା କରୁଛୁଁ ଦେଖମା। ତାର୍ ପୂର୍ବରୁ ମୁଇଁ ରେଡ଼ି ହେଇଯାଏସି, ତାରପରେ ଯିମା, ଠିକ୍ ଅଛେ। ସମିତ। ୱେଟ୍ କରବୁ କେ? ସମିତ। ତମେ ପାଏନ୍ ପିଉଛ ବୋ? ହେଁ? ଶଲା ଖୁମା କେ ବ୍ଲର କରୁଛେ। ଇଆଡ଼େ ଟିକେ ଦେଖ ନ, ତମର ପାଏନ୍ ପିଇବା ଷ୍ଟାଇଲ୍ ଟିକେ ଦେଖ। ଦେଖ ତ। ଆହୋ। ଶାନ୍ତି ଭବନ। ଓ, ପାଏନ୍ ଚଲଉଛ, ଓ, ଓ। ଇ ଦୁଇ ଜଣ ପାଏନ୍ ଚଲଉଛ ନା? ପାଏନ୍ ଚଲଉଛ ତମେ? ପଇସା ଆନ। ବରା ଲାଗ୍ସି। କାଣା ପାଏନ୍ ଚଲଉଛ? ପାଏନ୍ କାଏଁ ଚଲଉଛ? ଏଟା ଜାମ୍ ହୋ। ଯା, ବେଟି କରି କେଁ? ନି ହୋ, ଝାରନି। सबकी आती नहीं, हमें ही आती नहीं। छोटी बच्ची हो क्या? ହେଁ? ଝାରନି ଯା। ଯା। କେନ୍ତା ହେଲା ପରୀକ୍ଷା, କେନ୍ତା ହେଲା? ପୁରା ଘଟିଆ। ହେଁ? ପଇସା ଘଟିଆ। ବିଲକୁଲ ନାଇଁ ହେ। 10 20? ଯାହା ଦେବେ ଦେବେ ନା। ଯା, ଭଲ ଯା। କେତେ ଘଟିଆ କେବେ ନାଇଁ। କାଣା ମତେ କେମିଷ୍ଟ୍ରି ଲେଖି ନି ହେତେ ଖରାପ ମତେ ନି ଲାଗୁଛେ। ଇଟା ବେଶୀ ଖରାପ ଲାଗୁଛେ। ବାଲ୍ କାଟିମି ବୋଲଛନ୍, ଆର୍ ନି କାଟନ, ଚାଲ ଲାଗି। ସେ ବୁସ୍କୁଟ ଲେକ୍ଚର ଆସେ ନା, ତ ବମ୍ ଫଟାମା। ହେଁ? ନି ଖାନ। କେନ୍ତା ହେଲା ଦାଦା? ସେ ଭୁସ୍କୁର ନା ହେଲା। ଏ, ନି କହନା, ମୋର୍ ମୁଡ଼ର୍ ବାଲ୍ ଯେନ୍ ପାଚି ଯାଇଛେ, କେନ୍ କଲିଆ ହେଇଯିବା ଲାଗି, ହେନ୍ତା ହେଇଯିବା ଏକ୍ଜାମ। अरे, कहना क्या चाहते हो? ମା। ବିଶ୍ୱାସ କର। ଚାଲ, ଚାଲ, ସେଟା ଆନି। ତମରଟା ଝିଅ? ଏ ଭେଣିଆ ଗାନା ଶୁଣୁଛେ। କେନ୍ତା ଅଛି? ହଁ। ଯ, ଯ, ଯ। ରମେଶ ସାର୍ ଏନ୍ତା ପଢ଼େଇଥିଲେ ଯେ ଏକ୍ଜାମ ଭଲ୍ ନି ହେବା କେଁ ହୋ, ଡେଲି କ୍ଲାସ୍ ଯାଉଁ ପରେ। ଜାନିଛ ତ, ମାସକ କିନି 30, ଇଟା 15ଟା କ୍ଲାସ୍ ଥିଲେ, 15ଟା କ୍ଲାସ୍ ଥିଲେ 25ଟା କ୍ଲାସ୍ ଯାଉଥିନୁ। ଇ 10 ଦିନ ଥିଲା ଯେ ଦୁହି ବେଲେ ଯାଉଁ। ହଁ, 10 ଦିନ ଯେନ୍ ଗ୍ୟାପ୍ ଥିଲା ନି କେଁ, ଦୁହି ବେଲେ ଯାଉଁ। ଜାନିଛ ତ, ଦୁହି ବେଲେ କ୍ଲାସ୍ ଯାଇଛୁଁ। କାଣା ବୋଲୁଥିଲ? ସାର୍ ଭାବୁନ୍ କେତେ ଆକ୍ଟିଭ ଥିଲେ, ଆମର ଲାଗି କେତେ କଷ୍ଟ କରୁଛନ୍, ଡେଲି ପଢ଼େଇଛନ୍ ଆମକୁ, ଜାନିଛ ତ। ଆର୍ ସେଥି ଫେର୍ ଆମର ପଛାଡ଼େ ଆମର ଚାରି ଇ ବେଲେ କାଣା କି ପ୍ରଶଂସା କରୁଛନ୍। ଏକ ନମ୍ବର ମା, ଆମେ ରମେଶ ସାର୍ ଫିଦା ହେ। कितने तेजस्वी लोग हैं हमारे पास, कितने शानदार विचार रखते हैं जी। और कुछ लोग मनोरंजन भी करवाते हैं। ମ୍ୟାଚ୍। 150 ମେଁ ଦେବା। ନା ଲଗା? କ୍ୟା? କହି ନ ଥୁ ନା। ଧୀରେ। ଏକ୍ଜାମ କା ରିଜଲ୍ଟ ଭଲ ଦେଖବ, ଉସ୍କି ଦେବ। ହେଁ? ଯା ବନେ ପଇସା ଦିଅ ଟଙ୍କାଟେ। ତୁମେ 300 ବେଲ କେଁ? ହସି ରେ। 400 ଦେଇ ଦେଇଛେ ସେ ଫିଣିଆ। କରିଦେଛେ। କେନ୍ତା କଲୁ? ପୁରା ଫେଲ୍। ହେଁ? ପୁରା ଫେଲ୍ ବୋଲଛେ। ପଢ଼ିଥିଲ ପରେ ହୋ। I got broads in Atlanta, twisting dope, lean, and the Fanta. Credit cards and the scammers, hitting off licks in the bando. Legacies. ପଢ଼ିଦେଲା ହେଲା କାଁ? ଆଉ ତମେ ଯେ କଥା। 2 ମାର୍କା। ଏନ୍ତା କରବ। ତେହେ ଉଡ଼ିଦେଲେ ନା ରମେଶ ମାଷ୍ଟରକେ। ହଁ, କେନ୍ତା ହେଲା ଦା? ଏ ବାପରେ। କେନ୍ ଯାଉଛ? ହେଁ? ବେଲେ ଏକ୍ଜାମ ସରଲା ବଲ ଏଟା। ये बड़ी अच्छी बात कही आप। ନାଇଁ, ଆମେ ନାଇଁ ଜାନତି। ହେଁ? ତମେ କହଲା କେ ଜାନନୁ ଆମେ। ନାଇଁ, ନାଇଁ, ବା, ସରଲାନି। ଡର ଲାଗୁଛେ ଆକ୍ଚୁଆଲି। କିଏ ଗୁଟେ ସତ୍ କଥା କହବ ମତେ। ନି ଠକ ରେ ମା। ନି ଠକ। ଓହୋ, ସରଲା ଏକ୍ଜାମ। ଫଟୋ ଘିଚ। Once more! Once more! Once more! ଓହୋ, ସରଲା ଏକ୍ଜାମ। ଫଟୋ ଘିଚ। खत्म। बाय बाय, टाटा, गुड बाय, गया। ढेकल मारता बेले आजी पोह उठता बेले। ଆଉ ତମେ ଲେଦା ବଢ଼ିଆ ମାରୁଛ, ମାର ତ ଟିକେ। ଲେଦା ଟିକେ ମାର।